ມາສູ່ພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເສັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 5 ເດືອນ 11 2025 ນີ້ຄະເນາະ. ບຸນດາເນີລາຍການຂ່າວຄາຕອນໃດໆກໍດຽວດັ່ງຂ່າວງາວກ່ຽວກັບເລື່ອງ ຫົວໜ້າຈຸ້ມເສິກ TNLA ວ່າ ຍ້ອນເປີຍາມມີແຍນປັນແຮງອີແລ ໄລ່ກຶດຕຶກການຕັ້ງຂອງສີເສິກມານເຂົານີ້ຄະ. ດຽວດັ່ງຂ່າວງາວໃນເຊວກໍມາພັກຕອນປັນພີ່ນ້ອງເຂົາກວ່າແນ່ເນາະ. ກ່ຽວດ້ວຍເລື່ອງນີ້ນະຄະ ຈອມຫານຕາພົງເຈາະ ອັນເປັນຜູ້ນຳໃນກູ່ລອງລອງຂອງຫົວໜ້າຈຸ້ມເສິກຕາງ TNLA ລາດວ່າ ຍ້ອນເປີຍາມມີແຍນປັນແຮງອີພາຍໜຶ່ງກໍເປັນຕາຫອມແຮງຂຶ້ນແລະ ຈັ່ງໄລ່ກຶດປາງຕຶກການຕັ້ງຕັບເສິກມານຍຶດເມືອງວ່າແນ່ຄະ. ກ່ຽວກັບເລື່ອງກຶດຕຶກການຕັ້ງຕັບເສິກມານເສແລ ຈອມຫານຕາພົງເຈາະແຕ້ມຕາງໄວ້ໃນສື່ຕົງວົງວ່າ ຍ້ອນເປີລອງແຕບຕັດກຶດຕຶກໄວ້ກວ່າແລ ເຕເປັນລອງອ້ວນກວາງຄຳໃຈກັນໃນນັ້ນປອງໃຈຢູ່. ຕາມເຮີມິນໄດ້ເຄື່ອງຕົ້ນປ່ອຍໝາກນັ້ນໄລ່ຂາມຍາມາເໝືອນກັນ. ຍາມດຽວໃນເຖິງຂ່າວໂຫຼລືແລ ຍາຕາມມີແຍນປັນແຮງອີນະແລ ໄລ່ລືກໄວ້ເປັນຕາຫອມແຮງຂຶ້ນແລ ຈັ່ງລືກໍວ່າໄດ້ນະຄະ. ເມື່ອວົງປົນມາໃນກ້ວຍເສິກຕາງ TNLA ດັ່ງເສິກມານຮົບທົບອົບໂອ້ກັນເສແລຕົກລົງກຶດຕຶກ ຝ່າຍເສິກຕາງພ້ອມໃຈປະຕາຖອຍອອກຄືນວຽງເມືອງກຸດຕັ້ງເມືອງມິດ. ຝ່າຍເສິກມານກໍຕົກລົງວ່າຕຽມປ່ອຍໝາກສາຍໃນໜ້າທີ່ອັນເສິກຕາງເຂົາກຸມກຳນະຄະ. ກ້ວຍກາຈຸ້ມລຸກຟື້ນ PDF ອັນໄລ່ໂຮມຈອມຈຸ້ມເສິກຕາງເສແລຍຶດກຸມກຳໄດ້ໄວ້ວຽງເມືອງກຸດຕັ້ງເມືອງມິດນັ້ນແດ່ກໍ ປືນເຜົາອອກມາວ່າເຕສືບແກດເຂນໃນພື້ນທີ່ເສແລລຸກຟື້ນເສິກມານກວ່າວ່ານະຄະ. ວາຍຫຼັງກຶດຕຶກການຕັ້ງເສິກຕາງໃນເຮີມິນເສິກມານເຕີກວ່າປ່ອຍໝາກສາຍໃນໜ້າທີ່ເມືອງລະແຂງ ອັນຕັບເສິກລະແຂງເອເຂົາກຸມກຳໄດ້ ເຮັດໃຫ້ມີຄົນເມືອງບາດເຈັບລູຕາຍນຳນະຄະ. ອັນນີ້ກໍເປັນຫົວໜ້າ TNLA ນະເນາະ ລາດວ່າ ຍ້ອນເປີຍາມມີແຍນຫ້າວແຮງແລ ຈັ່ງໄລ່ກຶດປາງຕຶກນະຄະ. ແຖມລອງໜຶ່ງກໍນະຄະ ຍ້ອນເປີຄົນເສິກ TNLA ເຂົາຈຳມວຍເຍົາແລ ເປັນຕາເຕ ເປັນລອກລາຍຕາຫອມແຮງແຖງເປີງໜຶ່ງ ຍ້ອນນັ້ນແລ ຈັ່ງໄລ່ກຶດຕຶກແນ່ກໍວ່າໄດ້ນະຄະ. ກ່ຽວກັບເລື່ອງການມີແຍນໃນນະຄະເນາະ ອຳໃຈໄດ້ວ່າມີແຍນທີ່ TNLA ເຂົາກ້ວຍນະຄະເນາະ. ຕັ້ງເມືອງເຂໃນມີແຍນປາເສິກເກົາກ້າງ ມີແຍນປາຕາງຕັບເສິກວ່າ UWSA ເຂົາ ອັນເອົາບຸນພອນສົ່ງກອງກາງໝາກມືຈືນຍາມ ຊ່ອຍແຖມປັນເສິກດອຍ TNLA ເຂົາຊື່ນັ້ນນະຄະ. ຍ້ອນເປີນັ້ນແລ ຍ້ອນເປີຖືກເມືອງເຂມີແຍນມາແລ ຕັ້ງຝ່າຍເສິກວ່າ UWSA ເຂົາ ໄລ່ອອກຂໍ້ປືນເຜົາວ່າ ຕຽມຊ່ອຍເຄື່ອງກອງກາງໝາກມືຈືນຍາມປັນຈຸ້ມເລີ ອຳຂາຍປັນຈຸ້ມເລີແທງເຍົານະຄະ. ອັນນີ້ກໍເປັນຕັ້ງຝ່າຍເສິກວ່າ UWSA ເຂົານະເນາະ ປືນເຜົາອອກມາເປັນທາງການ ເມື່ອຫຼາຍເດືອນພົ້ນມານີ້ນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ໃນເດືອນດຽວກ້ວຍນະຄະ ຄົນເມືອງລູຕາຍຍ້ອນເປີເຮີມິນເສິກມານ 70 ເກາະປາຍນະຄະ. ໃນຄາວທາງເສິກມານຍຶດເມືອງ ແລະ ທາງເສິກຕາງ TNLA ໄລ່ເປັນປາງຕຶກກັນ ຈອມທຸ່ງ ເຈວຽງຈອກແມ ເຈວຽງສີປໍຢູ່ນັ້ນ ເສິກມານໃນໃຊ້ເຮີມິນປ່ອຍໝາກຫຼົງລົງໃສ່ເຮືອນເຢ ປວດວ່າຜາເສີ ເຮັດໃຫ້ສັງຄາເຈົ້າ ແລະ ຄົນເມືອງລູຕາຍບາດເຈັບຈອມນະຄະ. ເມື່ອເດືອນອອກໂທເບີປົນມາໃນ ຍ້ອນເປີໝາກເຮີມິນເສິກມານຕົກແຕກໃສ່ເສແລ ສັງຄາເຈົ້າ ແລະ ຄົນເມືອງໄລ່ລູຕາຍບາດເຈັບກວ່າອຳຍອມ 71 ເກາະ ໃນຫ້ອງການຝ່າຍປືນເຜົາຕັບເສິກຕາງ TNLA ປືນເຜົາອອກເມື່ອໃນວັນທີ 1 ເດືອນ 11 2025 ໄວ້ດັ່ງໃນ ສັງຄາເຈົ້າລູກຫຼອນສອງປາ ລູກອ່ອນ 10 ເກາະ ໜຸ່ມຊາຍ 16 ເກາະ ແລະ ນາງຍິງ 21 ເກາະ ໄລ່ລູຕາຍກວ່າເສແລ ສັງຄາເຈົ້າຕາຫົກປາ ລູກອ່ອນ 26 ເກາະ ຄົນຊາຍ 20 ເກາະ ແລະ ນາງຍິງ 19 ເກາະ ບາດເຈັບກວ່າຊອມຮ້າວແຮງນະຄະ. ເຫຼືອເສນັ້ນ ເຮືອນເຢຄົນເມືອງຕາ 175 ຫຼັງ, ໂຮງຮຽນສອນຫຼີກຫາຕີ ແລະ ວັດວາຜາເສີ 16 ຫຼັງ, ໂຮງກໍ່ກາຍສູນກາງຂອງຄົນເມືອງຫົກຕີ ໂຮງລ້ຽງໄກ່ສອງຫຼັງ, ຫ້ອງຂາດຂາຍກຸນຫ້າຫ້ອງ ແລະ ໂຮງຈັກເຮັດອອກເໜັງໜຶ່ງຕີ ແລະ ທັງລົດເຄື່ອງສີ່ລຳ ອີກປາລາງລົດກາ 10 ລຳ ກໍລູກວາຍກວ່າຊອມນະຄະ. ໄລ່ຮູ້ວ່າເສິກມານໃຊ້ຕື້ເຮີມິນຕຶກ ແລະ ເຄື່ອງຕົນຢື້ໃສ່ໃນເຈວຽງນ້ຳຕູຕາເຈັດປອກ, ເຈວຽງມານຕົງສອງປອກ ແລະ ເຈວຽງເມືອງຫຼວງຫ້າປອກ, ເຈວຽງຈອກແມສາມປອກ, ເຈວຽງເມືອງເງາະສາມປອກ, ເຈວຽງນ້ຳສັນຫົກປອກ, ເຈວຽງເມືອງກຸດສີ່ປອກ ແລະ ເຈວຽງເມືອງມິດຫ້າປອກ, ທັງໝົດ 35 ປອກນະຄະ. ທີ່ໃນລີກິນແກນ ກິນີວາ ຄອນວິນເຊັນ ອັນເສິກມານເຂົາເຂົ້າຮ່ວມລົງລາຍມືຈອມນັ້ນແດ່ກໍປະໄວ້ວ່າ ພື້ນທີ່ເສິກຕຽມໄດ້ຢື້ ແລະ ອຳໄດ້ເຕີລາລາ ໃນປ່ຽນເຮືອນເຢຄົນເມືອງ, ໂຮງຢາ, ຫ້ອງຢາ, ໂຮງຮຽນ ແລະ ວັດວາຜາເສີ ທີ່ຄົນເມືອງໃນພື້ນທີ່ເກີຢຳ ແລະ ພື້ນທີ່ສູນກາງໂຮງຮຽນກໍກາຍເຊື້ອນມີພອນດີຕາຄົນເມືອງເສັມເຈີໄນນະຄະ. ກ້ວຍກາວາຍເສມິນອອງລາຍ ຊິມອານາຈຶ່ງເມືອງ ຍຶດເອົາອານາຫຼົງປອງຈຶ່ງຄົນເມືອງ ເມື່ອໃນປີ 2021 ມາຫັນຕໍ່ເຖິງຍາມດຽວໃນ ຊຶກມາແລຈຸ້ມຍຶບກອງກາງໃນເມືອງ ເປັນປາງຕຶກກັນໃນເມືອງໂຮມຕຸມ ຕີໜຶ່ງເຍົາອອງຕີໜຶ່ງເສແລ ທັງສອງຈຸ້ມສອງຝ່າຍ ອຳຕ້ອນເຮັດຈອມປັກເປິງ ຂໍກິນແກ່ນສູນໄດ້ສູນເປັນກົ້ນ ແລະ ຂໍຕື້ກຳຊຶກເສອິດ ຫັນຕໍ່ເຖິງຍາມດຽວກໍຕຶກສືບເຮັດຜິດ ຫຼີກກິນແກ່ນກິນີວາຄອນວິເຊັນຢູ່ນະຄະ. ອັນນີ້ກໍເປັນຂ່າວງາວນະຄະເນາະ ໃນຄາວດັ່ງເດືອນດຽວໃນທາງຝ່າຍຊຶກມານປ່ອຍໝາກສາ ເຮັດໃຫ້ມີຄົນເມືອງລູ້ຕາຍຊອມເຈັບ 70 ປາຍນະຄະ ໄລວານນຳເຕະໆນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງເຈົ້າໜຸ່ມບັງລາຍ ເປັນເຄືເຈົ້າຟ້າເກງຕຸງ ໄລລູ້ເສັງກາມສຸດໝຸນນະຄະ. ໃນວັນທີ 1 ເດືອນໂນເວັມເບີ 2025 ເຈົ້າໜຸ່ມບັງລາຍ ກ່ອນມີນ້ຳໃຈຮັກເຈີເຄືເສແລ ຍາມເຂົ້າຮັບການເຈີຈາດ ເປີດຕາເມືອງໃຕ້ລອດແລ້ວ ກ່ອນຂໍນັ້ນ ໄລລູ້ເສັງກາມສຸດໝຸນ ພ້ອງອາຍຸເຈົ້າ 79 ປີ ອອງທີ່ໂຮງຢາວຽງກຽງໄຮ ຊຶ່ງໄທນະຄະ. ຈອມໜັງໄລຮູ້ຈອມພີ່ນ້ອງເຈົ້າໜຸ່ມບັງລາຍລາດແນ ແຕ່ວ່າຍ້ອນດັ່ງເປັນຄົນອາຍຸໃຫຍ່ແລ ເຈົ້າໜຸ່ມໄດ້ເສັງກາມສຸດໝຸນກວ່າຍາວຄະ. ເມື່ອດຽວນີ້ຄັບຕົວມັນເຈົ້າໄລເອົາກວ່າໄວ້ອອງທີ່ວັດກາສາ ເອິງແມ່ຈັນ ວຽງແມ່ຈັນ ເຈດອນກຽງໄຮ ແລະ ຕີແຮນດູແຮນຕ້ານປັນເສ ຕີປົນຄັບຕົວໃນວັນທີ 6 ເດືອນໂນເວັມເບີ 2025 ໃນວັນນີ້ຄະ. ເຈົ້າໜຸ່ມບັງລາຍໄດ້ເກີດທີ່ວຽງລອກຈອກ ເມື່ອໃນປີ 1946 ເປັນລູກຊາຍເຈົ້າແກ້ວເມືອງ ແລະ ດັ່ງເຈົ້ານາງຈິງເມຍນະເນາະ. ປູ່ເຈົ້າເປັນເຈົ້າກ້ອນແກ້ວອິນທະເລັງນະເນາະ ເຈົ້າຟ້າຫຼວງກຽງຕຸງ. ເຈົ້າໜຸ່ມແຕ່ໜ້າເຮືອນຈອມນາງຈັນຫອມ ໄວ້ມາເປັນຫໍເປັນເຮືອນຈອມແທ່ງນາງນ້ອຍນະຄະ. ຄາວດັ່ງການເຈີຈາດໃນເມື່ອໃນປີ 1973 ເຈົ້າໜຸ່ມບັງລາຍໄດ້ເຂົ້າຮ່ວມການລຸກພື້ນໃນທັບຊຶກຊຶ່ງໄຕ້ໂຮມຮອມ SUA ມີຊັ້ນເປັນຂຸນຫານໃນປີ 1974 ເປັນຊັ້ນຂຸນຊຶກໃນທັບເຈົ້າຟ້າຫຼັງປີ 1976 ແລະ ເປັນຊັ້ນຂຸນຊຶກຫຼວງ ຮັບເປັນຜູ້ກອນຫ້ອງການໂຮງຈັກປີ 1978 ເປັນຜູ້ກອນຫ້ອງການໂຮງຈັກ ເສແລໂຮງພິມສອງຫ້ອງການນະຄະເນາະ. ປີ 1984 ເປັນຜູ້ກອນໂຫຈຸ້ມ SUA ກວ່າກັບສືບຈຸ້ມຊຶກຢ່າງແຫຼງ KNPP. ໃນປີ 1985 ເປັນຜູ້ກອນໂຮງຈັກທີ່ວຽງເປງຫຼວງນະຄະເນາະ ເມື່ອປານ TRC ແລະ TRA. ໃນປີ 1988 ເປັນຜູ້ກອນໂຮງຈັກໂຫເມືອງປານ MTA. ໃນປີ 1996 ທັບເມືອງໃຕ້ MTA ວາງກອງກາງປັນທັບຊຶກມານເສແລ ເຈົ້າໜຸ່ມບັງລາຍ ອຳຍອມວາງຈອມ ແລະ ອອກລືເຊົາທີ່ເມືອງລາວ. ເຖິງມາໃນປີ 1998 ໄດ້ຄ້າຍເຂົ້າຢູ່ໃນຊຶ່ງໄທ ຕໍ່ເຖິງໃນປີ 2025 ໃນຢູ່ນະຄະ. ລອງເຈົ້າໜຸ່ມບັງລາຍ ເຄືເຈົ້າຟ້າກຽງຕຸງ ລູ້ເສັງກາມສຸດໝຸນໃນຜູ້ໃຫຍ່ຄົນຫຼວງໃນໝູ່ຈຸ້ມຂອງສິວຂຶ້ນຊຶ່ງໃຕ້ RCSS ໄດ້ຮັບຮູ້ຍິນຊອມຍອດ ແລະ ເປັນຈຳດີຈອມພີ່ໆນ້ອງໆ ອັນຕຶກກຶດຕ່າງເຮືອນຢູ່ວ່າໃນເຂົາ. ເອົາຄະ ນີ້ກໍເປັນຂ່າວງາວໝອງໃຈຕອນຕາຄົນພີ່ນ້ອງໄທເຮົາເຂົານະເນາະ ໄດ້ລູ້ໃຫຍ່ຊຸມຫຼວງກໍວ່າໄດ້ນະຄະ. ມັນເຈົ້າໃນກໍຖືໄດ້ວ່າມີອາຍຸໃຫຍ່ແລ້ວນະເນາະ 79 ປີແລ້ວນະຄະເນາະ ເປັນຕັ້ງເປັນຄົນເຖົ້າເສແລ ໄດ້ລູ້ເສັງກາມສຸດໝຸນກວ່ານະຄະ. ອີກທັງສື່ຂ່າວຄາເສແລ ຍິນໝອງໃຈຈອມພໍ່ແມ່ພີ່ນ້ອງອັນກຶດປານ້ອງປາຫຼັງ ແລະ ພີ່ນ້ອງເຂົາທັງເສັງຢູ່ນະຄະ. ເອົາ ກຳລື່ນສະໄນກໍຍິນຊົມນັບຢາມມາກຸງໝຸນເຖິງພີ່ນ້ອງຜູ້ກຳແຖມປັນຍາເຂົາທັງເສັງຢູ່ຄະ. ຍິນຊົມນັບຢາມຢູ່ນຳເສ ເຂົ້າໃຈກໍລຽມາສົ່ງຄະ.